အားလုံးပဲမင်္ဂလာပါရှင်။ Laiza TV ရဲ့အပတ်စဉ်ဗုဒ္ဓဟူးညသတင်းတင်ဆက်မှုအစီအစဉ်မှာပြန်လည်ကြိုဆိုလိုက်ပါရရှင်။ ယနေ့ညတင်ဆက်ပေးသွားမယ့်သတင်းအကြောင်းအရာတွေကတော့တိုက်ပွဲသတင်း၊ ဖားကန့်လမ်းမှာရေကြီးရေလျှံနေတာကြောင့်သွားလာရေးခက်ခဲနေတဲ့သတင်းနဲ့မူဆယ်မြို့တွင်ခိုးဆိုးလုယက်လူသတ်မှုတွေနေ့စဉ်ရက်ဆက်ဖြစ်ပွားနေတဲ့သတင်းတွေကိုတင်ဆက်ပေးပါမယ်။ ကျွန်မမွန်ဂျာပါရှင်။ KIA အမှတ် 1 တပ်မဟာ အမှတ် 22 တပ်ရင်းနယ်မြေ လိုင်ဝမ်ယန်နဲ့ ဇုပ်ခါးကြားမှာ ဇွန်လ 15 ရက်နေ့မနက် 4 နာရီ မိနစ် 30 အချိန်ခန့်မှာ စစ်ကောင်စီတပ်ယာဉ်တန်းကို KIA တပ်တို့မိုင်းဆွဲတိုက်ခိုက်ခဲ့တယ်လို့သိရပါတယ်။ စစ်ကောင်စီတပ်နဲ့ပြည်သူ့စစ်ပူးပေါင်းတပ်ဖွဲ့အကြား ဒီကနေ့မနက်ပိုင်းမှာပဲ စစ်ကားနဲ့ စွမ်ပရာဘွန်ဘက်မှလှုပ်ရှားလာခဲ့တာဖြစ်ပြီး စစ်ရေးလှုပ်ရှားလာစဉ် စစ်ကောင်စီတပ်ဖွဲ့မှစောင့်ကြိုတိုက်ခိုက်ခဲ့ကြောင်းသိရပါတယ်။ စစ်ကောင်စီတပ်နဲ့ပြည်သူ့စစ်ပူးပေါင်းစစ်ယာဉ်တန်း မိုင်းဆွဲတိုက်ခိုက်ခံရတာကြောင့် 10 ဦးထက်မနည်းထိခိုက်သေဆုံးကာ စစ်ကားတစ်စီးပျက်စီးသွားကြောင်းလည်းသိရပါတယ်။ စစ်ကောင်စီတပ်ဘက်မှ မြစ်ကြီးနားပူတာအိုလမ်း စွမ်ပရာဘွန်လမ်းတစ်လျှောက် ခြေလျင်သာမက စစ်ယာဉ်တန်းနဲ့လည်း စစ်ရေးလှုပ်ရှားခြင်း၊ စစ်အသုံးအဆောင်များ သယ်ယူပို့ဆောင်တာတွေလုပ်ဆောင်နေခြင်းကြောင့် KIA အမှတ် 1 တပ်မဟာနယ်မြေနဲ့ အမှတ် 2 တပ်မဟာနယ်မြေ လီဒူလမ်းတစ်လျှောက်မှာ ထိတွေ့တိုက်ပွဲများမကြာခဏဆိုသလိုဖြစ်ပွားနေပါတယ်။ ပြီးခဲ့တဲ့ဇွန်လ 12 ရက်နေ့ကလည်း KIA အမှတ် 1 တပ်မဟာ အမှတ် 10 တပ်ရင်းနယ်မြေ ခါကရန်ကျေးရွာအနီး စစ်ကောင်စီတပ်မှစစ်ရေးလှုပ်ရှားလာတဲ့အတွက် KIA တပ်နဲ့ထိတွေ့တိုက်ပွဲဖြစ်ပွားခဲ့ကြောင်းသိရပါတယ်ရှင်။ ဖားကန့်လမ်း ကားမိုင်းနဲ့ မအူပင်ရေကာတာကျေးရွာအကြား လမ်းမပေါ်မှာ ရေကြီးရေလျှံနေတာကြောင့် ခရီးသွားများနဲ့ မော်တော်ဆိုင်ကယ်များ ဖြတ်သန်းသွားလာဖို့ခက်ခဲနေကြောင်းသိရပါတယ်။ ယခုရက်ပိုင်းအတွင်း မိုးများပြီး မိုးကောင်းချောင်းရေမြင့်တက်လာကာ ကားမိုင်းနဲ့ မအူပင်ရေကာတာအကြား မော်တော်ဆိုင်ကယ်များ ဖြတ်သန်းသွားလာလို့မရဘဲဖြစ်နေကြောင်း၊ လက်ရှိမှာတော့ စက်လှေများဖြင့် ဆိုင်ကယ်တစ်စီးလျှင် ကျပ်ငွေ 7000 ဖြင့် ကတို့ပို့ရကြောင်း ဒေသခံတစ်ဦးကဆိုပါတယ်။ ကားမိုင်းမြို့အတွင်း မြို့မရပ်ကွက်၊ မအူပင်ရပ်ကွက်၊ လမောင်ကထောင်ရပ်ကွက်နေရာတွေမှာလည်း ရေကြီးရေလျှံနေတာကြောင့် ၎င်းရပ်ကွက်နေပြည်သူများ တိမ်းရှောင်ခြင်းမရှိပေမဲ့ စက်ပစ္စည်းများနဲ့ အိမ်မွေးတိရစ္ဆာန်များကို ဘေးလွတ်ရာသို့ ရွှေ့ပြောင်းထားရကြောင်းသိရပါတယ်။ အဆိုပါနေရာမှာ ပြီးခဲ့တဲ့နှစ်တုန်းကလည်း မိုးရာသီချိန် ရေကြီးရေလျှံပြီး မော်တော်ဆိုင်ကယ်ယာဉ်များ ဖြတ်သန်းဖို့ခက်ခဲပြီး လှေတွေမှာလည်း ရေဝပ်တာတွေကြုံတွေ့ရကြောင်း ဒေသခံများထံမှသိရှိရပါတယ်ရှင်။ ရှမ်းပြည်နယ်မြောက်ပိုင်း မူဆယ်ဒေသအတွင်း နေ့စဉ်ရက်ဆက်ဆိုသလို ခိုးဆိုးလုယက်မှု၊ လူသတ်မှုတွေ ဖြစ်ပေါ်နေပေမဲ့လည်း အမှုဖြေရှင်းပေးမယ့်နေရာမရှိသလို အရေးယူဆောင်ရွက်ပေးမယ့်အစိုးရမရှိတာကြောင့် ဒေသခံပြည်သူများ စိုးရိမ်စိတ်တွေနဲ့သာနေနေရကြောင်းသိရှိရပါတယ်။ ယခုချိန် မူဆယ်မြို့တွင် တရားဝင်ဆိုသလို လောင်းကစားရုံ၊ ဂိမ်းဆိုင်တွေများလာတာကြောင့် ခိုးဆိုးလုယက်မှု၊ လူသတ်မှုတွေ၊ ပိုင်ရှင်မဲ့အလောင်းတွေ နေ့စဉ်မြင်တွေ့နေရကြောင်းသိရပါတယ်။ 2020 ခုနှစ်မှစပြီး မူဆယ်ဒေသအတွင်း ကိုဗစ်ကပ်ရောဂါကြောင့် တရုတ်အစိုးရမှ နယ်စပ်ဂိတ်တွေကိုပိတ်လိုက်တာကြောင့် အနယ်နယ်အရပ်ရပ်မှပြည်သူအများက မူဆယ်ဒေသတွင်စုပုံနေကြရာ 2021 ခုနှစ် စစ်ကောင်စီအာဏာသိမ်းပြီးနောက် အလုပ်လက်မဲ့တွေများလာပြီး ဝင်ငွေအခက်အခဲတွေကြောင့်ဖြစ်နိုင်တယ်လို့လည်း ဒေသခံများကပြောပါတယ်။ ၎င်းအပြင် မူဆယ်ဒေသဟာ ဒေသလက်နက်ကိုင်တော်လှန်ရေးအဖွဲ့များ၊ စစ်ကောင်စီတပ်နဲ့လက်အောက်ခံပြည်သူ့စစ်များ လှုပ်ရှားနေတဲ့အပြင် ယခုချိန် PDF အမည်ခံနဲ့ မူဆယ်မြို့အတွင်း ခြိမ်းခြောက်ငွေညှစ်တာတွေလည်းကြုံတွေ့နေရကြောင်းသိရပါတယ်ရှင်။ Laiza TV ရဲ့ ဗမာကျိုင်းကြားဘာသာဖြင့် သတင်းတင်ဆက်မှုအစီအစဉ်ကို ကြည့်ရှုနားဆင်သူပရိသတ်အပေါင်း ရွှင်လန်းချမ်းမြေ့ကြပါစေရှင်။